በስመ አብ ወወልድ ወመንፈስ ቅዱስ አሐዱ አምላክ አሜን። መልክአ አቡነ ዮሐኒ። በረከቶም ረድኤቶም አማላድነቶም ናይ አቡነ ዮሐኒ የሀሉ ምስለ ኩልነ ህዝበ ክርስቲያን ማህበርነ ወለኩልነ ውሉደ ጥምቀት ለዓለመ ዓለም አሜን። ሰላም ለልደትከ እምዘ ተወጠነ ውስቴታ በብሂለ ስቡሕ ወውዱስ ለቤተ ክርስቲያን ማህሌታ ቢጸ አርከበ ሥሉስ ዮሐኒ ነሣኤ ጸሎት ዋልታ ኩነኒ አበ ነፍስየ ከመ ይኩን እጓለ ማውታ። አመ ለጉቡኣን ይዴሉ ሰብዐቱ ሐተታ አባ ዮሐኒ በዘ ዓለም ኢሐነጸ ቤተ ቤል ዜና ተአምሪከ እንግር ወእዜኑ ለእለ ይትጋብኡ ሰብእ ለሐውጾ ደብርከ ክቡር እመአዝነ ምድር አርብዕ። ነሣኤ መዊእ ዮሐኒ እምኀበ ፈጣሪ እግዚእ ይሱሮ አምሳለ ዕፅ ለእበድየ ወግእዝ ስመ ዚአከ አንበሳ ጽኑዕ። ሰላም ለዝክረ ስምከ እምበትረ ጸቃውዕ ጥዑም ወለስዕርትከ ሰላም ዘኩለንታሁ አዳም ባሕታዊ ምንየት ዮሐኒ ወብእሴ ገዳም እፎ በፍርሃተ ብእሲ ስዩም መነነተከ ወላዲት እም። ሰላም ለርእስከ መዝገበ ጥበብ ወአእምሮ ወለገጽከ ሰላም ብርሃነ ታቦር እንተ ሰወሮ ሊቀ ነቢያት ዮሐኒ ለሠናይትከ እንተ አፍቀሮ ከመ ተመጠከ ውስተ ቤተ ስዩም ሐዊሮ እግዚአብሔር ለአሞኒ ከሠተ ምክሮ። ሰላም ለቀራንብቲከ ዘበላህዌሆን ተዛወጋ ምስለ አዕይንቲከ ፍሡሓት ርእየ ገጸ አንስት ዘኀደጋ ገብረ መንፈስ ቅዱስ ዮሐኒ ወቴስብያዊ በጸጋ ሀበኒ እሑር ፍኖተከ እንበለ ሕጸጽ ወንትጋ ምስለ ጴጥሮስ ወጳውሎስ ኅሩያን እንግልጋ። ሰላም ለአእዛኒከ አናቅጸ ጥበብ ወኪን ወለመላትሒከ ጽጌያት ሠናያነ ላሕይ ወስን ወሬዛ አእምሮ ዮሐኒ አመ ለሊከ ሕፃን ሐወጽከ ዓለማተ ከመ መነኮሳት ጻድቃን እንበለ ቅድስት ደብረ ዓሣ ዘለከ መካን። ሰላም ለአእናፊከ መዓዛ ገዳማት እለ ተመልአ ወለከናፍሪከ ሰላም አእናፊከ መዓዛ ገዳማት እለ ተመልአ ወለከናፍሪከ ሰላም ዘኢነበበ ጽሩዐ ድሜጥሮስ ዮሐኒ እንተ ትሬኢ ኅቡአ ኢይፈቅድ ኢትበለኒ ዘኃጥእ ቅብአ እምዘትክህለኒ ዮም ሀሌኩ መልክአ። ሰላም ለአፉከ ጾም ወቀኖና ዘረሰየት ምዕራፋ ወለአስናኒከ ሰሐቀ ወአውኃዘ ዓለማት ዘገደፋ ከመ እርከብ በረከተ ወያድምዕ ተስፋ ዘይሰምዕ ዜና ገድልከ ዮሐኒ ዘውገ ኬፋ ለአበይዶ ነገሮ መልአኩ ለአልፋ። ሰላም ለልሳንከ እንተ ትነብብ ሰላመ ወለቃልከ ዕንዚራ እንተ ትመስጥ ዓለመ ሕፃነ ተንሥኦ ዮሐኒ ቢጸ አልዓዛር ዝናመ ሐሊበ ወይጠል ኢያስተሐምመከ እመ ወክንፈ ሆባይ መልበሰ ኡኑመ። ሰላም ለእስትንፋስከ ዘረቂቅ ጠባይዑ ወለጉርዔከ ምጻኡ ውስተ ቤትከ ዮሐኒ እለ ይትጋብኡ ከመ ይግበሩ በዓለከ እለ እምርሑቅ መጽኡ አስተምህር ሎሙ ዕሴተ ይንሥኡ። ሰላም ለክሳድከ ኩሎ ዕለተ አርዑተ ቅዱሳን ዘጾረ እንዘ ይዛወግ መትከፍተ መስተገብራዊ ዮሐኒ እንተ ሰለጥከ መዊተ ኢይስልጥ ላዕሌየ እዘዘ ሞት ግብተ ወልደ አሞኒ ላዕሌየ ኢትኅድግ ጸሎተ። ሰላም ለአእናፊከ ግብተ እለ ተሥዕሉ ከመ አዕረፈ ዲቤከ ለእግዚአብሔር ሣህሉ ምክሐ ደብረ ዓሣ ዮሐኒ በእግዚአብሔር ከሃሌ ኩሉ አድኅነኒ እምአርዌ ሕሊና እንተ ምስሌየ ይሄሉ እስመ ለመሲጥ እክያየ ልሳኖ ይሎሉ። ሰላም ለዘባንከ ተወካፌ ዕርቃን ወጻዕቅ ወለእንግድዓከ ክቡር እምትርሲተ ዓለም ዕሩቅ ዝናመ ፍሥሐ ዮሐኒ ዘኢትትረከብ በወርቅ እትሜነይ ረኪቦተከ ጽሙአ ማየ ወልድ ጽድቅ ገራህተ ምድረ ጽድቅ ገብርከ አመትከ ውስተ ሀጉል ውድቅት። ሰላም ለሕፅንከ ወለአእዳዊከ እለ ይትመረጐዛ መስቀለ መድኃኒት ክርስቶስ እንተ ተሰቅለ ለቤዛ ለዓለም ዛቲ ስብሐተ አብዳን በሐብለ ግዕዛ ኢያቁስለከ ዮሐኒ እንዘ ሌሊከ ወሬዛ ነፍስየ ወሥጋየ ዘያቆስል ሕምዛ። ሰላም ለመዛርዒከ መዛርዐ ኃይላት ዘተዋሕጻ ወለኵርናዕከ ክቡድ አሰሳሌ ክሕደት ርእሰ ዓመፃ ወልታ ትንሣኤ ዮሐኒ እምቤትከ ዕድምተ ሕንጻ አሰስል ዐማፅያነ እለ ፈድፈዱ እምኆፃ በቃልከ ዘመፍርህ ድምፃ። ሰላም ለእመትከ መጥሐኔ ቀኖና አረፍተ ጽርሕ ወለእራኃቲከ ስፉሓት ለመጥዎ ቁርባን ንጹሕ ካህነ ስርየት ዮሐኒ ደምሳሴ ኃጢአት ብዙኅ ንዝኃኒ በአዛብከ ለብእሲ ርሱሕ ማየ ንስሐ አንብዕ እንተ ጴጥሮስ ኰኵሕ። ሰላም ለአጻብዒከ ዘቃላተ ሕግ አምሳል ወለአጽፋሪሆን ዘነሥአ ትእምርተ ቀዳማይ ብዕል ህየንተ ጻማከ ዮሐኒ በዓለመ ተድላ ሀጉል ነሣእከ ሞገሰ ወጸጋ እምኀበ ፈጣሪ ልዑል ወትእምርተ ክህነት ለከ ወረደ መስቀል። ሰላም ለገበዋቲከ በወርቀ ንጽሕና ዘተረሰያ ወለከርሥከ ዘትሴሲ ኅብስተ መላእክት ሃሌ ሉያ ዮሐኒ አሐዱ እምነ ጻድቃን ዘኢትዮጵያ ለነፍስየ ደምስስ ኃጢአታ በቃለ ፈጣሪ ኬንያ ከመ ለነነዌ ዐባይ ተደምሰሰ ጌጋያ። ሰላም ለልብከ ሕሩመ በቀል ወቂም ወለኵልያቲከ ክልኤ አንቅዕተ አሐቲ ሰላም ከመ አረጋዊ ዘሕይው በመንኖ ዝንቱ ዓለም ኢሐነጽከ ቤተ ዮሐኒ አምሳለ ሕፃን ዘዮም ፍሬ በረከትከ ጸግወኒ ለብእሲት ድኩም። ሰላም ለሕሊናከ ዘኢይሔሊ እበደ ወለአማዑቲከ ዓዲ በላህበ ፍቅረ ወልድ ዘነደ ዮሐኒ ሰባኪሁ ለዘእምድንግል ተወልደ አትልወኒ ኀበ ሖርከ ወረስየኒ ዘመደ እስመ እንበሌከ ኢየአምር ባዕደ። ሰላም ለንዋየ ውስጥከ እንተ ይሄሉ ስውረ ወለሕንብርትከ ፍሑቅ ዘበእደ አምላክ ተገብረ ዘመነ ፍሬ ዮሐኒ እንተ ታተሉ ማእረረ ምሕፅናየ ለፍቅርትከ ከመ ትዘክረኒ ወትረ ከመ እክለ ብፁዓን ትፈሪ ወታተርፍ ድኅረ። ሰላም እብል ምስለ ሐቌከ በደርግ ለአቍያጺከ አዕማድ ዘእምቅድሐ ብሊት ሕግ መናኔ ፍትወታት ዮሐኒ ተረፈ ቅዱሳን አእሩግ ጸግወኒ ፍቅረ አኀው ዘኢይረክባ ንተግ ዘአጥፍኦታ ኢይክሉ ብዙኃን አፍላግ። ሰላም ለአብራኪከ ወለአእጋሪከ ክልኤ ዘኢጻመዋ በፍኖት እንተ ኢኮነ በቋዔ አመ ዕለተ ፍትሕ ዮሐኒ በዕለተ ምማዔ አቁመኒ መንገለ ቆሞከ ማእከለ ኅሩያን ጉባኤ እንተ ትብል ዝንቱ ዘዚአየ ቍልዔ። ሰላም ለሰኰናዊከ እለ ኢድኅፃ በፍና ጌጋይ ወለመከየድከ ሰላም በቃለ ግናይ እንተ ሠረቀ ዮሐኒ እምደብረ ዓሣ ዐባይ አድኅነኒ ለፍቅርትከ ወለአግብርቲከ እምጽንዐ ንዴት ሥቃይ ለብዕለ ነፍስየ አኮኑ አልብየ ንዋይ። ሰላም ለአጻብዒከ ዘበውስተ አእጋር ክልኤቱ ወዘዲቤሆን አጽፋር ጽዕድዋነ ኅብር እማንቱ ለውዳሴከ ዮሐኔ አምጣነ ፍጻሜ አልቦቱ ነገርከ ባሕቱ ዐቀመ ልብየ ይፈቱ። ወአንሆ ዝንቱ ድርሰት ኀደጉ በዝንቱ። ሰላም ለቆምከ ዘተመሰለ በቀልተ ወለመልክእከ ጽጌ ዘይሠረጉ ምኔተ በሕገ ፍጡራን ዮሐኔ እንበለ ታእምር መዊተ አንገሠከ አምላክከ ዘኢተኀልፍ መንግሥተ በይነ ዘተረውከ ጸድፈ እምትርአይ ብእሲተ። ብሔረ ሕያዋን እንተ ትበጽሕ ከመ ትረሲ ህላዌ ምስለ ነቢያት ክልኤቱ ኅጡአነ ሕማም ወደዌ ርግበ ተየውሆ ዮሐኔ ወጠቢበ ጠቢብ አርዌ እግዚእከ ርኅሩኀ ልብ አመ ይፌኑ ድምፃዌ ረስየኒ እትቀበል መርዓዌ። ሰላም ለእለ ተዘከረከ ገብሩ እንዘ ሀሎ በምድር ውዳሴከ ኀለዩ በቃለ ሐዋዝ መዝሙር ኦ ዮሐኔ ብእሴ እግዚአብሔር እስዮሙ ዕሴተ ጽድቅ ውስተ ሰማያዊት ሀገር እስመ ለቅኑይ ዕሴቱ ንቡር። ሰላም ለተኀብኦትከ ኀበ ኢይስማዕ ቦቱ ውሳጤ ነገር ወቃል ለሐሰተ ልሳን ፍኖቱ ነሣኤ መንፈስ ዮሐኔ ለወልደ ማርያም ድኅረ ዕርገቱ ተለወት ድኅሬከ ገዳምከ ወአዕማዲሃ ተነሥቱ ነጺራ ተወርዎትከ ዘዕፁብ ርእየቱ ኦ አምላከ አባ ዮሐኔ ዕቀና አድኅነነ እመከራ ሥጋ ወነፍስ ሊተ ለኃጥእ ወለኵልነ ሕዝበ ክርስቲያን ለዓለመ ዓለም አሜን አሜን። በረከቶም ረድኤቶም አማላድነቶም ናይ አቡነ ዮሐንስ ምስ ኵላትና ሕዝበ ክርስቲያን ኣብ እስር ቤት መከራ ጭንቂ ስቃይ ዘለዉ ወገናትና ጸኒዑ ይንበር ለዓለመ ዓለም አሜን። ዝበለ ዝነበብኩ ኣፈ ትጉሃን መላእክት ተኣረመለይ። ኣቡነ ዘበሰማያት ይትቀደስ ስምከ ትምጻእ መንግሥትከ ወይኩን ፈቃድከ በከመ በሰማይ ከማሁ በምድር። ሲሳየነ ዘለለ ዕለትነ ሀበነ ኅድግ ለነ አበሳነ ወጌጋየነ ከመ ንሕነኒ ንኅድግ ለዘአበሰ ለነ። ኢታብአነ እግዚኦ ውስተ መንሱት አድኅነነ ወባልሐነ እምኵሉ እኩይ እስመ ዚአከ ይእቲ መንግሥት ኃይል ክብር ወስብሐት ለዓለመ ዓለም አሜን። ሰላም ቅዱስ ገብርኤል መልአክ እግዝእትየ ማርያም ሰላም ለኪ ድንግል በሕሊናኪ ወድንግል በሥጋኪ እመ እግዚአብሔር ጸባኦት ሰላም ለኪ ቡርክት አንቲ እምአንስት ወቡሩክ ፍሬ ከርሥኪ ተፈሥሒ ፍሥሕት ኦ ማርያም ምልእተ ጸጋ እግዚአብሔር ምስሌኪ ሰአሊ ወጸልዪ ምሕረተ በእንቲአነ ኀበ ፍቁር ወልድኪ ኢየሱስ ክርስቶስ ከመ ይስረይ ለነ ኃጣውኢነ። ተማኅፀነ ተማኅፀንኩ ኪዳንኪ አሜን። የዓመት ሰው ይበለን። አሜን።